ମଲସୀ ବହୁତ ସ୍ୱାଦିଷ୍ଟ, କାହିଁକି ନା ଏଥିରେ ମୁଁ ପକ୍ଷୀମାନଙ୍କର ରକ୍ତ ମିଶାଏ। ଏବେ ତୁ ଏ ଲସି ଖାଇ ମରିବୁ। ଏହା ପରେ ସେ ନିରୀହ ପକ୍ଷୀ ଲସି ପିଇ ସେଇଠି ମରିଗଲା। ଦିନେ ରାତିରେ ଭୂତିଆ ଚଢେଇ ଜଙ୍ଗଲରେ ଲସି ବିକୁଥିଲା। ଲସି ନିଅ ଲସି, ଥଣ୍ଡା ଥଣ୍ଡା ଆମ୍ବ ବାଲା ଲସି, ସ୍ୱାଦିଷ୍ଟ ମିଠା ମିଠା ରାବିଡ଼ି ବାଲା ଲସି। ସେଦିନ ରାତିରେ କାଲୁ ଗରମ ପାଇଁ ତା ଘରେ ଶୋଇପାରୁନଥିଲା। ଓ ବାପରେ, କି ଗରମ! ଏତେ ଗରମରେ କିଏ କେମିତି ଶୋଇପାରିବ? ଟିକେ ଯାଉଛି ବାହାରେ ବୁଲି ଆସିବି। ତାପରେ ସେ ଘରୁ ବାହାରକୁ ଚାଲିଗଲା। ତାପରେ ତାର ନଜର ପଡ଼ିଲା ଭୂତିଆ ଚଢେଇର ଲସି ଦୋକାନ ଉପରେ। ଅରେ ବ, ଏତେ ରାତିରେ ଏ ଗରମରେ ଲସି ପିଇବା ପାଇଁ ମିଳୁଛି? ଯାହା ହଉ, ଭଲ ହେଲା, ଏବେ ମୁଁ ଯାଇ ଲସି ପିଇ ଶାନ୍ତିରେ ଶୋଇପଡ଼ିବି। ତାପରେ ସେ ଲସି ଦୋକାନ ପାଖକୁ ଚାଲିଗଲା। ଆରେ ବା, ଏ କାଲୁ ତ ମୋ ଦୋକାନ ଆଡକୁ ଆସୁଛି, ମୁଁ ତାକୁ ଲସି ଖୁଆଇ ମୋ କବ୍ଜାକୁ ନେଇଯିବି। ତାପରେ ଭୂତିଆ ଚଢେଇ ତାର ରୂପ ବଦଳେଇ ନେଲା। କାଲୁକାଉ ଆସି ଲସି ଦୋକାନ ପାଖରେ ପହଞ୍ଚି କହିଲା, ଆରେ ଭଉଣୀ, ଲସି ଗ୍ଲାସ କେତେ ଟଙ୍କା? ଭାଇ, ଦହି ଲସି 20 ଟଙ୍କା, ଆମ୍ବ ଲସି 30 ଟଙ୍କା। ହଉ ଭଉଣୀ, ଗୋଟେ ଆମ୍ବ ବାଲା ଲସି ଦିଅ। ତାପରେ ଭୂତିଆ ଚଢେଇ କାଲୁକୁ ଭୂତିଆ ଲସି ଦେଇଦେଲା। କାଲୁ ବହୁତ ଖୁସିରେ ଲସି ପିଇଲା ଆଉ କହିଲା, ଆରେ ଭଉଣୀ, ତମେ ତ ବହୁତ ସ୍ୱାଦିଷ୍ଟ ଲସି ତିଆରି କରିଛ। ଆଚ୍ଛା କହିଲ, ତମେ ରାତିରେ କଣ ପାଇଁ ଆସୁଛ? ଏ ଯୋଉ ଗରମ ହଉଛି, ଦିନରେ ଆସିଲେ ତମର ଭଲ ବିକ୍ରି ହୁଅନ୍ତା। ଠିକ ସେତିକି ବେଳେ ଭୂତିଆ ଚଢେଇ ତା ଅସଲ ରୂପକୁ ଫେରି ଆସିଲା ଆଉ କହିଲା, ଆରେ ମୁଁ ହଉଛି ଭୂତିଆ ଚଢେଇ, ମୁଁ ଦିନରେ କେମିତି ଆସିବି? ମୁଁ ରାତିରେ ଜଙ୍ଗଲ ଜଙ୍ଗଲ ବୁଲି ଲସି ବିକେ, ଆଉ ପକ୍ଷୀମାନଙ୍କୁ ମୋ ଭୂତିଆ ଲସି ପିଏ ସେମାନଙ୍କୁ ମାରି ଦିଏ। ତୁ ଏବେ ମୋ ଲସି ପିଇଛୁ, ଏବେ ତୁ ମରିବୁ। ମୋତେ ଯନ୍ତ୍ରଣା ହଉଛି, ମୋ ତଣ୍ଟିରେ କଣ ହେଇଯାଉଛି, ବଞ୍ଚାଅ ମୋତେ। ତାପରେ କାଲୁକାଉ ସେଇଠି ତଳେ ପଡି ମରିଗଲା। ମୁଁ ଏମିତି ଜଣ ଜଣ କରି ଜଙ୍ଗଲର ସବୁ ପକ୍ଷୀଙ୍କୁ ମାରିଦେବି, ଯୋଉମାନେ ମୋ ସହ ଅନ୍ୟାୟ କରିଛନ୍ତି ମୁଁ ସେମାନଙ୍କୁ ଛାଡ଼ିବିନି, ସମସ୍ତଙ୍କୁ ମାରିଦେବି। ଏହା କହି ଭୂତିଆ ଚଢେଇ ସେଠାରୁ ଚାଲିଗଲା। ତା ପରଦିନ ରାତିରେ ଭୂତିଆ ଚଢେଇ ପୁଣି ଜଙ୍ଗଲକୁ ଆସିଲା ଆଉ ପକ୍ଷୀମାନଙ୍କୁ ଲସି ବିକ୍ରି କରିବା ବାହାନରେ ଜଣ ଜଣଙ୍କୁ ମାରି ଦେଉଥିଲା। ଏମିତି ଭୂତିଆ ଚଢେଇ ସବୁଦିନ ଆସୁଥିଲା ଆଉ ଜଣ ଜଣ କରି ଚଢେଇମାନଙ୍କୁ ମାରି ଦେଉଥିଲା। ଏମିତି କିଛି ଦିନ ବିତିଗଲା। ଗାଁରେ ଧୀରେ ଧୀରେ ପକ୍ଷୀମାନଙ୍କ ସଂଖ୍ୟା କମିବା ପାଇଁ ଲାଗିଲା। ଏସବୁ ଦେଖି ଗାଁ ଲୋକମାନେ ନିଜ ଭିତରେ କଥା ହେଲେ, ଆରେ ଗାଁବାଲାମାନେ, ଧୀରେ ଧୀରେ ଜଙ୍ଗଲରେ ବହୁତ ପକ୍ଷୀମାନେ ମରିଗଲେଣି। ସେମାନେ କେମିତି ମରୁଛନ୍ତି ଆଉ ସେମାନଙ୍କୁ କିଏ ମାରୁଛି ସେ କଥା ବି ଜଣାପଡ଼ୁନି। ଏବେଠୁ ସବୁ ପକ୍ଷୀମାନେ ସନ୍ଧ୍ୟା ହେଲା ମାତ୍ରେ ଘର ଭିତରକୁ ପଶିଯିବ ଆଉ ବାହାରିବ ନାହିଁ। ତାପରେ ସବୁ ପକ୍ଷୀମାନେ ନିଜ ନିଜ ଘରକୁ ଚାଲିଗଲେ। ଧୀରେ ଧୀରେ ରାତି ହେଇ ଆସିଲା ଆଉ ହରି କହିଲା, ଆଜି ରାତିରେ ମୁଁ ଗାଁରେ ଲୁଚି ରହିବି ଆଉ କିଏ ପକ୍ଷୀମାନଙ୍କୁ ମାରୁଛି ସେଇଟା ଦେଖିବି, ମୋତେ ନିହାତି ଗୋଟେ କିଛି କରିବା ପାଇଁ ପଡ଼ିବ। ତାପରେ ହରି ଯାଇ ଗୋଟେ ଗଛରେ ଲୁଚିଗଲା। ସବୁଦିନ ଭଳି ଭୂତିଆ ଚଢେଇ ଜଙ୍ଗଲରୁ ବାହାରି ପାଖ ଗାଁକୁ ଆସିଲା। ସେ ଆସି ଦେଖିଲା ଗାଁ ଯାକ ପୁରା ଶୂନଶାନ ପଡ଼ିଛି। ଏହା ଦେଖି ସେ ବହୁତ ରାଗିଲା ଆଉ କହିଲା,
अरे कुआडे मरी गल सबू मु मारी बागर तमे कोन जेने जे मरी गल ठीक सेतिके बेले से रास्ता दे गुटे पक्षी जाउथिला ताकु देखि भूतिया चढ़ी कहिला अरे ए तम शिकार जाउछि मु मो रूप बदले नी तापरे से पक्षी भूतिया चढ़ीर लसी दोकान पाखकु आसिला आउ कहिला अरे भौणी गुटे लसी देल भूतिया चढ़ी ताकु लसी देला से पक्षी लसी पी कहिला अरे बा इते स्वादिष्ट लसी मो मो जीवन रे केबे पी नाही ठीक सेतिकी बेले भूतिया चढ़ी निज रूप बदले नेला आउ कहिला हाँ हाँ मो लसी बहुत स्वादिष्ट काहे कि ना थे मो पक्षी मानकर रक्त मिसाए एबे तु ए लसी खाई मरिबु एहा परे से निरीह पक्षी लसी पी सेठी मरीगला तापरे भूतिया चढ़ई ता लसी दोकान नहीं सेठारो चली गला ए सबु हरी गच्छरे बसी देखुथिला आरे ए सबु ताहले से भूतिया चढ़ई रो काम मते जाई गाँव रो पक्षी मानकु सबु कथा कहिबा पई पड़िबो ता पर दिन हरी गाँव रो सबु पक्षी मानकु रातिर घटना विषय रे कहिला ओ हो ए सबु ताहले से भूतिया चढ़ई रो काम एबे आमकु ताठारु रक्षा पाइबा पई किछि गुटे करिबा पई पड़िबो मु जणे तांत्रिक को जानिछि ए भूतिया चढ़ई को केवल से ही शेष करि परिबे हेले तांत्रिक तो से पहाड़ पाखरे गुंफारे रुहंती आउ सेठी के जीवा भी भारी कष्ट कहारी को जीवा पई पड़िबो नाही मु आउ सनु से तांत्रिक पाख को जाई तांको नै आसिबु एहा कहि हरि आउ सनु तांत्रिक पाख को चली गले से माने पहाड़ चढ़ी बहुत कष्ट रे तांत्रिक पाखर जाई पहुंचिले अरे पिला माने तुमे एठा को कोन पई आसीछो तुमरो कोन असुविधा हेइछि बाबा आमो मंगलपुर जंगल रु आसीछु बहुत दिन हला आम गाँव रे भूतिया चढ़े आसी निरीह पक्षी मानको मारी दउछि आउ से मानक रक्त रे लसी तयारी करुछि ओ हो से भूतिया चढ़े ताले एबे से गाँव को चली जाइछि हो तमे माने चिंता करनी मु से भूतिया चढ़े को सबु दिन पई शेष करि देबी गोटे कथा मने रखो से भूतिया चढ़े बहुत शक्तिशाली आमको अमावास्या राती रे ही ताकु शेष करिबा पई पड़िबो तमे गुटे काम करो गंगा जल घीओ आउ किछि बेलपत्र आनी रखिबो मु अमावास्या संध्या रे सेठारे पहुंचिबी तापरे सनु आउ हरि गां को फेरी आसिले बाबा अमावास्या राती रे संध्या रे गां रे आसी पहुंची गले आउ समस्ते मेसी भूतिया चढ़ेर आसीबा बाट को अपेक्षा करिले लस्सी पियो लस्सी स्वादिष्ट लस्सी जिए थोरे पीबो सियाउ केबे खोजिबो नहीं एहा कही कही भूतिया चढ़े से गाँड को माड़िया सुथिला तापरे तांत्रिक से लस्सी दुकान पाख को चली गले अरे तांत्रिक तू कौन लस्सी पीबा को आसीछु एने लस्सी पी दे मु लस्सी पीबा को आसीनी मु तोते शेष करिबा पई आसीछि तू कौन पई जंगल रे निरीह पक्षी मानन को मारुछु मो इच्छा मु मारि दे तू कहिबा पई किए तापरे तांत्रिक मंत्र पढ़िबा को लागिला ता मंत्र सुनी भूतिया चढ़ी कहिला रही जा तांत्रिक मु तते सब कथा कहूछि मु ए जंगल रे लस्सी बिकी मो घर चलाउ थाए हेले दिने ए जंगल रो गुंडा कालू आउ तार सांग माने मो ठारु लस्सी पी
ମତେ ଟଙ୍କା ଦେଲେ ନାହିଁ। ମୁଁ ଟଙ୍କା ମାଗିବାରୁ ସେମାନେ ଦୋକାନ ଭାଙ୍ଗି ଦେଇ ମତେ ମାରିଦେଲେ। ସେବେଠୁ ମୋ ଆତ୍ମା ଏଇ ଜଙ୍ଗଲରେ ଘୁରି ବୁଲୁଛି। ମୋ ଆତ୍ମା ଯେ ପର୍ଯ୍ୟନ୍ତ ଶାନ୍ତି ନ ପାଇଛି ମୁଁ ଏମିତି ଗାଁର ପକ୍ଷୀମାନଙ୍କୁ ମାରୁଥିବି। ତୋ ପ୍ରତିଶୋଧ ତୁ କାଲୁକୁ ମାରି ପୁରା କରିଦେଇଛୁ। ଏବେ ତୁ ଏ ଜଙ୍ଗଲରେ ଚାଲି ଯା, ନହେଲେ ମୁଁ ତତେ ଜାଳି ଦେବି। ମୁଁ ଏ ଜଙ୍ଗଲ ଛାଡ଼ି କୁଆଡେ ଯିବିନି, ସବୁଦିନ ପାଇଁ ଏଇଠି ରହିବି। ଏହା ପରେ ତାନ୍ତ୍ରିକ ଭୂତିଆ ଚଢ଼େଇ ଉପରେ ଘିଅ ଆଉ ଗଙ୍ଗା ଜଳ ଢାଳି ତାକୁ ଜାଳି ଦେଲେ ଆଉ ଭୂତିଆ ଚଢ଼େଇର ଆତ୍ମାକୁ ସବୁଦିନ ପାଇଁ ମୁକ୍ତି କରିଦେଲେ।